ໄໝສູງພີ່ນ້ອງຜູ້ປັນແຮງຖ້ວມຍິນຂ່າວງາວເຂົາທັງໝົດທັງເສັ້ງ. ເມື່ອໃນວັນທີ 29 5 ເດືອນ ປີ 2025 ຂ້າວເຕມີຂ່າວງາວຕາຫຼາຍໂຫເສ ມາຕໍ່ໄຕ່ໄຂເນປັນພີ່ນ້ອງເຮົາເຂົາ ໄລ່ຖ້ວມຍິນກະຊ້ອມກັນຄາອໍ. ອໍຄາ ເຮົາຂ່າວອັນກັນມາຖ້ວມດ້ວຍຂ່າວງາວກະຊ້ອມກັນຄາເນາະ. ໄຟໄໝ້ຮ້ານກ່ຽວໝຸ່ນທີ່ວຽງເລີ ນາງຍິງສີ່ກໍຕາຍກຶກໄຟ ວ່າເຊິ່ງໜັງໃນ ວັນທີ 28 5 ເດືອນ ປີ 2025 ຍາມກາງໃນໝອກ 10 ໂມງ ໄຟໄໝ້ຮ້ານກ່ຽວໝຸ່ນຄາວປອຍປາ ອັນມີທີ່ໃນເຊວຽງຊຽນເອຕາຊານວຽງເລີ ນາງຍິງສີ່ກໍຕາຍກຶກໄຟວ່າໃນ. ນາງຍິງສີ່ກໍນັ້ນເປັນຄົນເຮັດການໃນຮ້ານກ່ຽວໝຸ່ນ ພ້ອງເມື່ອອອກເຫຼັກສໍເຫຼັກຢູ່ນັ້ນ ໄຟເຕລາມໄໝ້ກາໃນຮ້ານ ລອງຮູ້ຊຸມມີກາຫື ອັນວ່ານັ້ນແຕ່ໄປສັ່ງຢືນຢັນໃນ ຜູ້ຈຳໃຈຕັ້ງຫ້ອງການຝ່າຍເຂໄຟ ຕອບໄວ້ທີ່ສື່ຂ່າວເຊິ່ງໜັງໃນ. ແຜ່ນດິນໄຫວຮ້າວແຮງເມື່ອຫາງເດືອນມາດປົນມານັ້ນ ຮ້ານກ່ຽວໝຸ່ນຄາວປອຍປາກໍມີລອງຮູ້ກວາຍນຳເສ ຕຶງມ່ວນເມໄວ້ຕໍ່ເຖິງຍາມຫຼຽວຍັງໄປປຶດຄືນ. ເມື່ອວົງປົນມາວັນທີ 22 ນັ້ນກໍ ໄຟໄໝ້ທີ່ວຽງຈອກເຊ ເຕີງວຽງເລີ ນາງຍິງສີ່ກໍເປັນຄົນເຮືອນດຽວກັນຕາຍກຶກໄຟ ໂຄຂອງເຮືອນເຢກໍຮູ້ຊຸມກາຕັ້ງນຳວ່າເຊິ່ງໜັງໃນ. ອໍຄາ ເຮົາຂ່າວອ່ອນກັນມາສືບຖ້ວມດ້ວຍຂ່າວງາວກະຊ້ອມກັນແທ່ງຄາເນາະ. ຕາເຮັດໝາຍຜັງໄລ່ນັ້ນໄລ່ປັນເງິນນຳແຮງ ແລະ ຄົນເມືອງໃຕ້ປອດຫ້ອງຮົບຕັ້ງຢາຜືດວ່າເຊິ່ງໜັງໃນ. ແຕ່ວັນທີ 27 5 ເດືອນ ປີ 2025 ມາ ຫ້ອງການຝ່າຍກວດທັດຄົນເຂົ້າອອກເມືອງລາວາກາ ທີ່ວຽງລາຊຽວ ອັນຢູ່ໃຕ້ຊຶກມານກຸມກຳນັ້ນ ໄດ້ຮັບເຮັດປັນໝາຍຜັງຄົນເມືອງກາງໃນ 9 ໂມງຕໍ່ວາຍວັນ 4 ໂມງ ຕ້ອນຕາຄົນເມືອງໃຕ້ປອດຫ້ອງວ່າໃນ. ເໝືອນໜັງຄົນເມືອງເຊີຢູ່ໃນເຊວຽງຊຽນວີ ແລະ ເຊວຽງກຸນຫຼົງ ໃນຊຶກເກົາກ້າງກຸມກຳນັ້ນກໍມາເຮັດໄລ່ໝາຍຜັງ ໄວ້ມຸງຫໍເຮືອນ ແລະ ສຳມະກາດໄລ່ຢູ່ວ່າໃນ. ຫ້ອງການຝ່າຍລຸ່ມລາວາກາປຶດຄືນ ຮັບເຮັດປັນໝາຍຜັງຕາຄົນເມືອງພື້ນທີ່ ເຊີຢູ່ເຊົາໃນເມືອງໃຕ້ປອດຫ້ອງໃນເສຕາ ຕ້ອນຕາຄົນເມືອງພື້ນທີ່ເຊີອຳມີເງິນນັ້ນແຕ່ ຍັງໄປມີສູນໄລ່ເຮັດ. ຄົນເມືອງກໍກະໄປເຂົ້າແຖວເຮັດໝາຍຜັງທີ່ວຽງລາຊຽວກໍໜຶ່ງ ລາເນຜູ້ສື່ຂ່າວວ່າ ຕາເຕໄລ່ເຮັດໝາຍຜັງໃນໄລ່ລູກກາແສນແຖວສຽມເຊົ້າປຸ້ນຄາເນ ພໍກາງໃນເມືອງແລງ 6 ໂມງເຊົ້າໃນ ຄົນແສນແຖວໄວ້ນັ້ນພໍມີກາໂຫປາກມັນເຍົາ ພໍເປັນຄົນເມືອງໂຍໂຢເຊິ່ງເຮົາໃນຕາເຕໄລ່ເຂົ້າກາໃນລຸ່ມເຂົາແຫ ເຮັດໝາຍຜັງໄລ່ນັ້ນອຳງ່າຍ ເຊີເປັນເຂເຂົາແຕ່ປັນເງິນທີ່ປອຍຈາເຂົານຳນຳເສເຮັດນັ້ນຄານາ ປອຍຈາເຂົາຊ້ຳຂຶ້ນສືບພົງຊູຄົນຫຼົງໃນລຸ່ມນັ້ນແຫ ຮ້ອງເຂົາກະເຮັດປັນອ່ອນຕັ້ງ ພໍເຂົາເຮັດປັນຄົນເຊີປັນເງິນທີ່ເຂົານຳເຍົາກ່ອນ ສັນຍາກຳຄົນເມືອງພື້ນທີ່ເຕໆນັ້ນນາວ່າໃນ. ສັ່ງເປັນຊາວເຄີເຊີຢູ່ໃນພື້ນທີ່ອັນອຳໃສ່ຊາວເຂ ແລະ ກິວນັ້ນ ຄ່າຮັບການຂຸນໃນຫ້ອງການລາວາກາເຂົາ ຍ້ອນເງິນກາເຮັດໝາຍຜັງໜຶ່ງກໍໄຫຼຕົກແມ່ນຢູ່ 150,000 ຕໍ່ 200,000 ປຽໃນ. ຄົນເມືອງພື້ນທີ່ໃນວຽງລາຊຽວກໍໜຶ່ງລາເນເຊິ່ງໜັງໃນ. ພໍເໝືອນກູປອກແຕ່ຄ່າຮັບການຂຸນເຊີໄລ່ເງິນກາເຮັດໝາຍຜັງນັ້ນ ກາງຄືນກໍເຂົາເຮັດເຍົາວ່າ ລາວາກາໃນເຂົາໄລ່ເງິນນຳເຕເອີ ອຳລາລີວ່າ ຫວານເມືອງເຮົາຮູ້ໃນຊາວເຄີເຂ ຊາວເຄີກິວເຂົາເຂົ້າມາຢູ່ໄລ່ໃນເມືອງເຮົາໃນ ເປັນຍ້ອນລາວາກາເຍົາ ພໍເຍົາຂຶ້ນວ່າຮັງເປື້ອນອຳເຂົ້າຕາງການ ອຳຕະລາຫວ່າງໃນກໍເປັນເຂົາເຍົາວ່າ ເຂົາຖາງຮັງເຮັດກິນນາວ່າໃນ. ໄລ່ຮູ້ວ່າຍາມຫຼຽວຫ້ອງການຝ່າຍກວດທັດຄົນເຂົ້າອອກເມືອງລາວາກາທີ່ວຽງລາຊຽວໃນ ຮັບເຮັດປັນໝາຍຜັງອັນໃໝ່ມຽວຫຼຽວກ້ວຍເສ ໄວ້ມຸງຫໍເຮືອນ ໝາຍຜັງເຊີຮູ້ຫາຍການນັ້ນແລະ ໄວ້ຂ້າມເມືອງປາສະປອດເຊີໃນແຕ່ ຄົນເຊີເຮັດການໃນລຸ່ມລາວາກາເຂົາປັນຂໍ້ອ້າງວ່າ ຂໍ້ມູນຕັງເສັງອຳໄປມີໄວ້ເຕັມຖ້ວນໃນເສ ຍັງໄປຮັບເຮັດປັນຄືນວ່າໃນ. ໜັງຫືເຕຮັບເຮັດປັນໄລ່ໝາຍຜັງຄົນເມືອງໃນ ຄ່າຮັບການຂຸນໃນຫ້ອງການລາວາກາ ຍາຊຶກມານຈີ້ສັ່ງ ໃຫ້ເຕປັນການມາເສຍເມື່ອວັນທີ 19 ເດືອນເມໃນວ່າໃນ. ອໍຂ້າ ເຮົາຂ້າອ່ອນກັນມາສືບຖ້ວມດ້ວຍຂ່າວງາວກະຈ້ອມກັນທ່ຽງຂ້າເນາະ. ຊຶກເກົາກ້າງເມກຸມເຮັດໃໝ່ໂຄຫຼວງວຽງຊຽນວີ ໃຫ້ເໝືອນເກົ່າເຍົາເສ ປືດປັນກ້າມາໄລ່ຄືນເຍົາວ່າໃນ. ແຕ່ໂຮເລີນແມ່ໃນມາ ຊຶກເກົາກ້າງເມກຸມເຮັດສ້າງໃໝ່ຄືນ ໂຄຫຼວງວຽງຊຽນວີ ອັນມີເໜີເສັ້ນຕາງຫຼວງໄຮເວ ກ້າມາວຽງລາຊຽວ ວຽງໝູ່ເຈ ຈຶ່ງໃຕ້ປອດຫ້ອງ. ເມື່ອໃນວັນທີ 29 5 ເດືອນ ປີ 2025 ຍາມກາງໃນເຊົ້າໃນ ຊຶກເກົາກ້າງຢື້ກອງປັນພາງ ໃຫ້ເປັນມິກໝາຍປືດໂຄຫຼວງຂ້າມນ້ຳຕູວຽງຊຽນວີ ຈຶ່ງໃຕ້ປອດຫ້ອງ. ກວນເມືອງພື້ນທີ່ວຽງຊຽນວີກໍໜຶ່ງລາດຕີຜູ້ສື່ຂ່າວວ່າ ໂຄຫຼວງໃນມັນຫັກກາສອງຕອນ ກຶດໄວ້ຕອນກາງມັນກ້ວຍ. ວັນນັ້ນແຕ່ເຂົາເອົາເຫຼັກແຫແມ່ກາຍໄວ້ປັນກ້ວຍ ກາຫຼວງຕັງນັກເຕ້ໆ ອຳລັດໄລ່. ກຳໃນແຕ່ເຂົາຄືນເອົາຊາຍລິນປູນພິລະແມ່ແຫ ເຮັດໃຫ້ເໝືອນເກົ່າຄືນເຍົາວ່າໃນ. ໂຄຫຼວງວຽງຊຽນວີໃນຍາຈຸມຢິບກອງກາງປ່ອຍໝາກເສີເສ ລູກວາຍກາພອງແຜນຢັນຊຶກ 1027 ປອງ 1 ນັ້ນເສ. ວາຍຫຼັງຊຶກເກົາກ້າງຕັ້ງຊຸມອວຍຫຼີຍຶດເອົາໄລ່ ຕັບຊຶກມານກຸມກຳໄລ່ວຽງຊຽນວີເຍົາອຳຫຶງ ໜັງຫືເຕກາມາໄລ່ງ່າຍນັ້ນ ໄລ່ເມກຸມມາຄືນກຳຄັກກຳຕອນໃນ. ເຈົ້າກາລາຊຽວຊຽນວີກໍໜຶ່ງລາດເນເຊິ່ງໜັງໃນ ພອງເຂົາເມຄືນໂຄນັ້ນ ເຂົາເຮັດປັນໂຄອ່ອນ ຕາເຕລັດຂ້າມກາມາໄລ່ໂຊຄາວ ຕີພາຍໃຕ້ຂ້າງໂຄຫຼວງນັ້ນ. ເມື່ອຫຼຽວຊ້ຳເຖິງຄາວຝົນເຍົາໜາ ນ້ຳກໍນຳມາກຳລອຍໆເຍົາ ຮິມຜັງນ້ຳທີ່ເຂົາເຮັດໂຄຂ້າມໂຊຄາວນັ້ນ ຜັງຮຶກມັນຊ້ຳພໍຢົດລົງກາອິດໜຶ່ງເຍົາ. ກວມນັ້ນເຂົາຈັ່ງຮິມແໜ້ນເມຄືນ ໃຫ້ໂຄຊຽວເຍົາໄວໆ ພໍນ້ຳນອງມາໂກອຳຈາງຂ້າມນັ້ນຂ້ານາ. ເມື່ອພອງແຜນຢັນຊຶກ 1027 ໃນ ຊຶກມານຊຶກເກົາກ້າງຕັ້ງຊຸມອວຍດີເຂົາຫຼາຍໆຊຸມເປັນປາງຕຶກກັນຫ້າວແຮງ ຊຸມຢິບກອງກາງຕັ້ງສອງຝ່າຍ ປ່ອຍໝາກຢາໂຄໄຕ້ລູກວາຍໃນເມືອງໃຕ້ປອດຫ້ອງ. ກວນເມືອງອອກຂ່າວຕາງກາມາຕໍ່ໂຄກຸນເຮັດການຄ້າຂາຍ ຢາຜືດແຮງເສ ເຮັດໃຫ້ຂັນກຸນໃນເມືອງໃຕ້ປອດຫ້ອງປຸງຂຶ້ນສູງກາເຫຼືອເກົ່າໝອກ 5 ປຸ້ນວ່າເຊິ່ງໜັງໃນ. ອໍຂ້າ ເຮົາຂ້າອ່ອນກັນມາສືບຖ້ວມດ້ວຍຂ່າວງາວກະຈ້ອມກັນທ່ຽງຂ້າເນາະ. ເຈົ້າໜ້າທີ່ໄທກວດທາທີ່ຍອບໄລ່ຢາມ້າ 2 ລ້ານປາຍວ່າເຊິ່ງໜັງໃນ. ວັນທີ 27 5 ເດືອນ ປີ 2025 ຍາມກາງຄ່ຳ ເຈົ້າໜ້າທີ່ໄທຝ່າຍຕັບໄປລິນ ໝາຍ 335 ກວດທາທີ່ຍອບໄລ່ຢາມ້າ 2 ລ້ານປາຍ ທີ່ເສັ້ນຕາງເຖື່ອນບ້ານແມ່ຈັນເໜືອ ວຽງກຽງລາວ ເຈຕອນກຽງໃໝ່ ຊຶ່ງໄທວ່າໃນ. ວັນນັ້ນຍາມກາງຄ່ຳເໜືອສັນລອຍຄິມບ້ານແມ່ຈັນເໜືອນັ້ນ ຕັບໄປແລ່ນດິນຫັນຮອຍຕີນຄົນຊຸມໜຶ່ງ ວາຍນັ້ນຫຼອມໄປດ້ວຍເງົາລາຍໃນພື້ນທີ່. ເຖິງມາຍາມກາງຄ່ຳໝອກ 9 ໂມງ ຄົນຊຸມໜຶ່ງມີແຮງຄົນໝອກ 10 ກໍ ເຕັງຖົງສານລ່ວງລອຍມາ ວາຍເຈົ້າໜ້າທີ່ອ້າງເຕທີ່ຍອບເຈີເຂົາຕັນແລ່ນປາຍປົນລອດກາ. ພອງເຈົ້າໜ້າທີ່ກວດທາດຄິມຮອມນັ້ນ ທົບຫັນຖົງສານ 15 ຖົງ ໃສ່ໄວ້ຢາມ້າ 2,300,000 ເມັດວ່າໃນ. ໃນວັນນັ້ນຍາມກາງໃນທີ່ເມືອງໄທກໍຈັດເຮັດປາງອຸບໂອແຜນການ ຝ່າຍພຽວມ້ວຍຢາເມົາກຳ ທີ່ເງົາງຸນຝ່າຍກຸມທິງຢາເມົາກຳ ທີ່ປາງນັ້ນຈອມພອງຫຼວງເກົ່າ ທັກສິນ ຊິນນະວັດ ລາດວ່າ ຄວນເຮັດອອກຢາເມົາກຳກຳນຳໃນຢູ່ໃຕ້ຕັບຊຶກວ່າເສປັນການໄວ້. ບັນຫາລອງເຮັດອອກມາຢາເມົາກຳໃນ ເປັນຄັກການຖືກດີເກລິດຄຶກຄັກ ຕາເຕຢິບກຳລອງໃນອຳຖືກດີເອຫຼູຜູ້ຂຽນວ່າໃນ. ຊຸມໂຕແຕນຄ້າຂາຍຢາເມົາກຳໃນເມືອງໄທເມື່ອກູປອກນັ້ນ ຍາມຫຼຽວເຂົາກະຢູ່ໃຕ້ຕັບຊຶກວ່າເສສືບປັນການໄວ້ ຕາການຄ້າຂາຍຢາເມົາກຳໃນ ນອກເຫຼືອເສັ້ນຕາງນ້ຳແມ່ໂຂງມີໄວ້ແທ່ງຫຼາຍໆເສັ້ນ. ອີງເໜືອລອງໃນຜູ້ມີປຸນພອນອັນກ່ຽວຂ້ອງເຂົາ ຖືກດີເຕີແຖມແຮງກວດທັດການໃນ ຕຶກຊວນລາດໄວ້ປາໜັງໃນ ທັກສິນ ຊິນນະວັດໃນຮັບໄວ້ປຸນພອນ ເປັນຜູ້ເກີກຸມຕາໂຮເປົ້າອາຊຽນ. ແຕ່ໂຮປີ 2025 ໃນມາ ທີ່ແດນດິນໄທມາໃນ ຝ່າຍເຈົ້າໜ້າທີ່ໄທກວດທັດທີ່ຍອບໄລ່ຢາເມົາກຳເຕີນຳມາແຮງ ເຖິງທີ່ໄລ່ປຶດຢື້ກັນຕັ້ງຊຸມຕໍ່ຢາ. ເຫຼືອນັ້ນໃນຫາງປີ 2024 ປົນມາໃນ ຊຶກໄທໃຊ້ຊຶກວ່າຖອຍອອກຕາປາງເຊົາເກົ້າທີ່ ອັນມີທີ່ແດນດິນໄທ ສອງຝ່າຍຢາມມີລອງເຄັ່ງແຂງກັນມາວ່າເຊິ່ງໜັງໃນ. ອໍຂ້າ ຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງຖ້ວມຍິນຂ່າວງາວເຂົາທັງໝົດທັງສ້ຽງຂ້າ. ໄມສູງຂ້າ.